ທັກທາຍສະບາຍດີພີ່ນ້ອງ ຍາມສວຍໆ ນ້ອງພອນເພິ່ນມາປະກອບເຄື່ອງຕັດຫຍ້າ ນ້ອງພອນພີ່ນ້ອງ ມາວານນີ້ ເຈົ້າມາໃຫ້ນ້ອງວິນຕັດເຂົ້າຊ່ອຍກ່ອນ. ເປັນນຳນ້ອງພອນບໍ່ພີ່ນ້ອງ? ນ້ອງພອນຮື້ໝົດລະ ຫຍັງກໍໄດ້. ຮື້ໝົດທຸກສິ່ງທຸກຢ່າງ ລ້າງກ່ອນພີ່ນ້ອງ. ເພິ່ນໃຊ້ຫຼາຍປີແລ້ວ ເພິ່ນກໍກະນ້ຳມັນດີນ ນ້ຳມັນອີ່ຫຍັງນະ ນ້ຳມັນປະສົມເນາະພີ່ນ້ອງ ມັນຕິດເພິ່ນ ທຳໃຫ້ເພິ່ນຕິດຍາກ. ນ້ອງພອນກໍຊິຮື້ເພິ່ນລ້າງຊະເລີຍບາດນີ້ ເຮັດໃໝ່ລ້າງໃໝ່ ເພິ່ນກໍຊິໃໝ່ຄືເກົ່າພີ່ນ້ອງ. ເຮັດເອງລຸງພອນນະ ສ່ວນຫຼາຍບໍ່ຢາກຄ່ອຍໄປຫາຊ່າງ ແຕ່ກີ້ກໍໄປຫາແຕ່ຊ່າງ ໄປແຕ່ລະເທື່ອກໍເສຍຢູ່ຊັ້ນເນາະພີ່ນ້ອງ ບໍ່ມີເງິນ ກໍເລີຍບໍ່ໄດ້ຮຽນຊ່າງມາແຕ່ໃສດອກພີ່ນ້ອງ ຊ່າງເອງ ປະດິດເອົາເອງ. ເບິ່ງຕາມແບບແລ້ວກໍເຮັດພີ່ນ້ອງ. ກໍເລີຍເປັນ ເຄີຍເຮັດມາແລ້ວ ກໍເລີຍເປັນນະພີ່ນ້ອງ ເຄີຍເຮັດແລ້ວ ລຸງພອນມີເທົ່າໃດເທື່ອແລ້ວ ເຄື່ອງຕາຍເຄື່ອງຫຍັງກໍລຸງພອນແປງເອົາເອງນະພີ່ນ້ອງ ບໍ່ໄດ້ຄ່ອຍຮັບຊ່າງພໍປານໃດ ຊິແປງເອົາເອງເນາະ. ກໍຮັບຊ່າງເພິ່ນກໍເອົາເງິນອີກແລ້ວ 5 ບາດ 10 ບາດ ເທື່ອລະ ບໍ່ແມ່ນ 5 ບາດ 10 ບາດເລີຍພີ່ນ້ອງ ເທື່ອລະ 150 ເພິ່ນເອົາ ຖ້າລຸງພອນໄປແປງແຕ່ລະເທື່ອ ນີ້ລຸງພອນຊິເຮັດເອົາເອງ ທັກແນບມັນກະເອົາມາທຳຄວາມສະອາດເອງ ຫຼັງຈາກມັນເກົ່າແລ້ວກະ ແຍກກັນນ້ຳມັນ ນ້ຳມັນມັນ ລ້າງກ່ອນ. ເອງ ແປງເອງ ເຂົ້າຂ້າງ ນີ້ປິດແກັບ ເອົາແລ້ວ. ຄືງາມ ໂອ້ ນີ້ແຫຼະ ປຶບ ນີ້ ແບບງົງໆ ນະພີ່ນ້ອງເອີຍ. ລຸງພອນກະດົນແລ້ວບໍ່ໄດ້ເຮັດ ຫາກະຊິມາເຮັດ ມາເຮັດ ມາແກ້ໄຂ ແຕ່ກະຕິດຍາກນະ ແລ້ວ ຈິກຈັກ ຫັນນັອດເພິ່ນເຂົ້າ ບາດນີ້ ມື້ນີ້ກໍເປັນອີກມື້ໜຶ່ງ ອາກາດນະ ທ້ອງຟ້າປອດໂປ່ງຢູ່ນະພີ່ນ້ອງ ຫາກແຕ່ວ່າຊິສວຍມາຄືດຽວກັບມື້ວານນີ້ແຫຼະ ແລ້ວຝົນກໍຕົກ. ນີ້ຊິແປງໄວ້ໃຫ້ນ້ອງບິກ ເຄື່ອງສອງຈັງຫວະພີ່ນ້ອງ ມັນເບົາ ນ້ອງບິກເພິ່ນກະ ຕັດເປັນລະໃດ໋ພີ່ນ້ອງ ຕັດເຂົ້ານະ. ຕັດແຕ່ປີກາຍນີ້ ພໍ່ສອນໃຫ້ ກໍເລີຍເລີ່ມຮຽນຕັດ ຕັດເລີ່ມເປັນແລ້ວ. ນ້ອງບິກນ້ອງບອຍເປັນໝົດຄູ່ຄົນແລ້ວ. ທໍ່ນ້ຳມັນເພິ່ນກ່ອນພີ່ນ້ອງ. ແມ່ນໃກ້ຫົນທາງພີ່ນ້ອງເອີຍ ສຽງລົດຕຶກໆໆໆຢູ່ຕະຫຼອດ. ສຽງລົດນ້ອຍລົດໃຫຍ່. ເຂົ້າກຽວພຸ້ນບໍ່ ໄປປີນແນ່ໆ ປີນກຽວພຸ້ນເຈົ້າ. ມ້າງແຕ່ວານນີ້ແຫຼະພີ່ນ້ອງ ແຕ່ກີ້ວ່າຊິປະກອບເລີຍ ຝົນກໍຕົກແຮງ ກໍເລີຍບໍ່ໄດ້ປະກອບວານນີ້ນະ ກໍເລີຍມາປະກອບມື້ນີ້. ຕໍ່ໄອເສຍກ່ອນ ຄາຍອອກມາກ່ອນພີ່ນ້ອງ ມັນເປັນອັນນັ້ນ ຈັ່ງເບີດເຂົ້າ. ນີ້ພີ່ນ້ອງ ໂອ້ຍ ສຽງຂອງບ້ານກະທຶກລູກນ້ອງຢູ່. ນ້ອງບິກໄປຊັກຜ້າໃຫ້ອ້າຍເພິ່ນ ອ້າຍເພິ່ນບໍ່ມີເສື້ອໃສ່ ວານຝົນຮຳພີ່ນ້ອງ ຝົນຕົກແຮງໆ. ທາງພີ່ນ້ອງຝົນຕົກຢູ່ບໍ່? ພວກເຂົາເຈົ້າຮື້ເຂົ້າວານນີ້ ຮື້ນຳກໍບໍ່ທັນພີ່ນ້ອງ ຝົນຕົກແຮງນີ້ໄດ໋. ແຕ່ກີ້ເຄື່ອງນີ້ນະ ລຸງພອນຊື້ຕັ້ງແຕ່ດົນໆ ພີ່ນ້ອງ ເຄື່ອງຕົວນີ້ ຊື້ຕັ້ງແຕ່ນ້ອງບອຍຍັງນ້ອຍ ເລີ່ມຕັດເຂົ້າທຳອິດ ໂອ້ ຈົນນ້ອງບອຍກໍຈົນໃຫຍ່ 78 ປີແລ້ວພີ່ນ້ອງ ຄຸ້ມຄ່າເລີຍພີ່ນ້ອງ ໄປຫາຮັບຈ້າງກະບໍ່ແມ່ນຕັ້ງເວົ້າ ໄດ້ນຳເພິ່ນເທົ່າໃດພັນນີ້ນະ ໄດ້ຈະພໍມື້ ແຕ່ນຳເພິ່ນ ມັນກ່ອນຊິອອກໄປຫາຮັບຈ້າງຕັດເຂົ້າເດ້. ກະຊ່ວງນັ້ນເພິ່ນຊໍ່ ແລ້ວກະມາປະໄວ້ອີກ 2 ປີ 2 ປີຫຼື 3 ປີ ຈະປະໄວ້ ແລ້ວກະລຸງ ຜູ້ໃດເນາະໂທມາ. ໂລ ໂອ້ຍ ບໍ່ວ່າງ ທາງແກ້ວເອີຍ ຫາຄັນໃໝ່ ແຕ່ລະມື້ນີ້ກໍຢູ່ໜ້າໄຮ່ນີ້ໝົດມື້ເລີຍ ມື້ນີ້ນະ ເຂົາຈອງແຕ່ວານນີ້. ໄປຄ່າລົດໄວ້ ໃຊ້ລົດສົ່ງໄວ້ ລົດ ອັນຢູ່ໃນໜອງຮັງນີ້ ເຂົາກໍຍັງໄປບໍ່ໄດ້ ເຂົາກໍບອກໃຫ້ຫາຄັນໃໝ່ເດີ ເຂົາວ່າ ມັນຈະຢູ່ແຖວບ້ານກໍເຕັມເລີຍມື້ນີ້ນະ ກະຈອງແຕ່ວານນີ້ ມັນຊິຍັງບໍ່ທັນນະເດ້. ເຂົ້າມັນຊຸ່ມ ມັນຊິຍາກນະເຮີ້ຍ. ເຂົ້າຊຸ່ມ ນີ້ແຫຼະແຖວນາກຸດແກ່ນີ້ເດ້ ນາກຸດແກ່ແລ້ວກໍບ້ານນີ້ເດ້ ຢູ່ໃນບ້ານກໍເທົ່າໃດລ້ານພຸ້ນ. ມາໂທໄປຖາມຫົວໜ້ານັ້ນ ລູກໄປຂີ່ນຳເຂົາເດ້ ໂອ້ຍ ບໍ່ໄດ້ໄປແລ້ວມື້ນີ້ວ່າຊັ້ນ ຕິດຂະໜາດວ່າ ຫາເບິ່ງຄັນໃໝ່ກ່ອນ. ເອົາ ຂອບໃຈຫຼາຍໆ ຂອບໃຈ ຂອບໃຈ. ພິ່ນໂທນຳລົດສີເຂົ້ານ້ອງບອຍພີ່ນ້ອງ ມັນບໍ່ວ່າງພີ່ນ້ອງເອີຍ. ຜູ້ໃດກໍຢາກສີ ມື້ວານນີ້ຝົນຕົກຫ້ຳຂະເຈົ້າພີ່ນ້ອງ ຕົກແຮງແຮງໃດ໋. ຜູ້ກູ້ທັນກໍມີ ຜູ້ກູ້ບໍ່ທັນກໍມີ ປຽກຄາລານກໍມີພີ່ນ້ອງເອີຍ ຕົກນຳກໍບໍ່ທັນ. ຄືພໍ່ນ້ອງບອຍລະບໍ່ທັນໄດ້ຕັດ. ພີ່ນ້ອງເບິ່ງຂ່າວຟ້າຂ່າວຝົນແລ້ວສົ່ງມາບອກລຸງພອນແດ່ເດີ ລຸງພອນຢາກຕັດເຂົ້າແຫຼະ ວ່າອີກຈັກສອງມື້ນີ້ແຫຼະນີ້ ເລີ່ມແລ້ວ ເລີ່ມແປງເຄື່ອງມາໃຫ້ນ້ອງບິກແລ້ວເດ້ນີ້. ແຕ່ວ່າຝົນບໍ່ຕົກແລ້ວກະຊິເຮັດພຸ້ນແຫຼະພີ່ນ້ອງເອີຍ. ຕັດຄືກັນນີ້ແຫຼະ ໝູ່ຊິແລ້ວປາມັນຈະປ່ອຍງົວປ່ອຍຄວາຍໄດ້ທາງລາວນີ້ພີ່ນ້ອງເອີຍ. ຍາມມັນແລ້ງມາແນວນີ້ແຫຼະ ໃຜກໍກ່ຽວຫຍັງໝົດ ແລ້ວກະຄືປ່ອຍງົວຄວາຍຍາມແລ້ງ ຍາມມື້ແລງກໍມີແຕ່ມາຫາເອົາເຂົ້າແລ້ງເຂົ້າຄອກເທົ່ານັ້ນແຫຼະພີ່ນ້ອງ. ຍາກແຕ່ຍາມເຮົາດຳໄຮ່ດຳນາວ່າຊັ້ນໄປ. ຍາມດຳໄຮ່ດຳນາແລ້ວ ໄດ້ປູກໄດ້ລ້ຽງໃຫ້ກັນເນາະ ໄດ້ແລ້ວເຂົ້າແລ້ວນ້ຳ ກໍຖືວ່າປ່ອຍແຫຼະ. ເຫັນມີຮົ້ວມີສວນກໍເຮັດຮົ້ວສວນໃຜມັນໄດ໋ ບໍ່ໄດ້ປັບໃໝໃສ່ໂທດກໍໄດ້ ແຕ່ວ່າໄປກິນຂອງກັນກໍໄດ້ ຍາມແລ້ງຍາມເຂົາເຈົ້າປ່ອຍເດ້ພີ່ນ້ອງ. ແຕ່ຍາມຝົນລະແມ່ນແຫຼະ ເຂົາເຈົ້າໃໝແຫຼະ ຈະປ່ອຍໄປຂອງເຂົາເຈົ້າບໍ່ທັນໄດ້ແລ້ວເດ້. ຄືແນວນີ້ໄປກໍບໍ່ທັນເລີ່ມແລ້ວ ເລີ່ມຈາກແລ້ວແລ້ວ. ລຸງພອນນະມີເຂົ້າກາງກັບເຂົ້າງັນພີ່ນ້ອງ ທີ່ແລ້ວຕຳຫຼັງໝູ່ໄດ້ກິນກັບນ້ອງບອຍນ້ອງບິກ ແລ້ວຕຳຫຼັງໝູ່ຄັກ. ແຕ່ເກົ່າກໍແລ້ວພ້ອມເຂົາເຈົ້າຢູ່ ປີໜ້າລຸງພອນບໍ່ໃສ່ດອກເຂົ້າງັນ ໃສ່ແຕ່ເຂົ້າກາງກັບເຂົ້າດໍແລ້ວພໍ ມັນແລ້ວພ້ອມເຂົາເຈົ້າ. ເຮົາຕັດແລ້ວຝຸ່ນເພິ່ນເຂົ້າໄປເກາະພີ່ນ້ອງນຳອັນນີ້ນະ ເຕັມຢູ່ ກໍເລີຍເອົາອອກ ເອົາເພິ່ນມາລ້າງຊະກ່ອນ. ແຕ່ຄັນລອກຄັນເລັ່ງກໍບໍ່ໄດ້ປ່ຽນໃຫ້ນ້ອງບິກເລີຍ ເພິ່ນຍັງໃຊ້ໄດ້ຢູ່ເດ້ພີ່ນ້ອງ ໃຊ້ໄປກ່ອນເນາະ. ເປັນຊາມເພິ່ນນະ ແຕ່ກີ້ລຸງພອນວ່າຊິຖິ້ມນີ້ນະ ລຸງພອນແປງເອົາເອງ ແປງເອົາເອງແລ້ວໄດ້ພີ່ນ້ອງ. ແຕ່ດຽວນີ້ເຂົາເຈົ້າກໍມາແປງນຳແຊວໆຢູ່ ລຸງພອນກໍບໍ່ໄດ້ເປີດຮ້ານເປີດຫຍັງດອກ ບໍ່ແມ່ນ ເຮົາກໍບໍ່ແມ່ນຊ່າງອັນນີ້ຫຼໍເນາະພີ່ນ້ອງ ແຕ່ກໍຈຳເປັນ ກໍວ່າແມ່ນ ຈຳເປັນຕົວເອງໃຊ້ນີ້ແຫຼະ ກໍເລີຍເຮັດ. ເວລາໄປຫາຊ່າງເພິ່ນກໍເພິ່ນເອົາແຫຼະ 150 ຄັນຕິດໄດ້. ລຸງພອນໄດ້ເສຍບໍ່ແມ່ນໜ້ອຍເດ້ເຄື່ອງນີ້ ເສຍຄ່າໄປຈ້າງເພິ່ນ ເພິ່ນແປງໃຫ້. ມາເອົາເຮືອນໄປຕິດບໍ່ໄດ້ເດ້ພີ່ນ້ອງ ຈັ່ງວ່າລຸງພອນເຮັດເອງເລີຍບາດນີ້. ປະກອບແລ້ວລະເລັກພີ່ນ້ອງ ບໍ່ໄດ້ໃຫ້ເບິ່ງແຕ່ຕອນຮື້ວານນີ້ ລຸງພອນຊິເຮັດເອົາເອງໝົດ ຮຽບຮ້ອຍແລ້ວ. ລຸງພອນກໍຊິໃສ່ອັນນີ້ລະບາດນີ້ ໃສ່ແຂນເພິ່ນ ຕອກເຂົ້າໄປ. ເພິ່ນກໍບໍ່ໄດ້ມີຫຍັງມາກມາຍພີ່ນ້ອງ ຄະແນນວ່າເຮົາຈື່ເດ້. ລຸງພອນກະເບິ່ງສຶກສາໄປນຳ ທັງຢູທູບນຳ ແລ້ວກໍມາແປງເອົາເອງນຳ. ບາງເທື່ອມັນຊໍ້ມັນຕາຍຢູ່ຄາທົ່ງນາ ລຸງພອນກໍແປງເອົາເອງເລີຍພີ່ນ້ອງ. ບໍ່ໄດ້ໄປຮອດຊ່າງຫັ້ນແຫຼະ ແປງຢູ່ຄາໄຮ່ນາໂລດ ຖືກຸນແຈລົງໄປນຳ. ແປງເອົາເອງ ແປງອັນນັ້ນໂລດ ດຽວກໍຕິດໄດ້ໂລດແຫຼະ. ເຄື່ອງນ້ອຍນະມັນເບົາ ພີ່ນ້ອງ ມັນຢາກສໍ້ເດ້ ເວລາເພິ່ນຕິດຮ້ອນໆເດ້ ຄັນເພິ່ນຮ້ອນເພິ່ນຫຍັງນະ ເພິ່ນຢາກສໍ້ ຢາກຕິດຍາກ ເພິ່ນບໍ່ຮູ້ຈັງຫວະເພິ່ນ ໃຫ້ເຮົາເຕີມນ້ຳມັນຫຼາຍ ອັນນ້ຳມັນ 2T ຫຼາຍກໍຕິດຍາກແຫຼະ ຕາຍໄວແຫຼະ ເຄື່ອງນ້ອຍ ລຸງພອນກໍບໍ່ໄດ້ເຕີມຫຼາຍ ນ້ຳມັນ 2T ເຄື່ອງນ້ອຍໆນີ້ ລຸງພອນຊິໃສ່ນ້ຳມັນນະເຕັມຖັງໄປທາງຫຼັງນີ້ ລຸງພອນຊິໃສ່ສອງຝາ ສອງຝາກະປຸກອັນນ້ຳມັນ 2T ນະພີ່ນ້ອງ ບາງຄົນໃສ່ສີ່ຝາຫ້າຝາ ເຄື່ອງນ້ອຍໆ ຈັກເພິ່ນ ຈັກວ່າແນວໃດແຫຼະ ລາງຄົນເຂົາວ່າໃຫ້ມັນຄວັນສີອອກດຳໆນະພີ່ນ້ອງ ເຂົາວ່າເຄື່ອງມັນທົນ ລຸງພອນວ່າ ຈັກສອງຈັງຫວະມັນບໍ່ກ່ຽວກັນພີ່ນ້ອງ ເປັນຄວັນແລ້ວແຮງກະເຊັດໄວ ລຸງພອນວ່າເດ້ ນີ້ລຸງພອນຊື້ຕັ້ງແຕ່ນ້ອງບອຍຍັງນ້ອຍ ເຂົາເຈົ້າ ພີ່ນ້ອງຊື້ເທົ່າໃດເຄື່ອງຫັ້ນໃດ ລຸງພອນນັ້ນກໍຍັງເຄື່ອງດຽວໂຕນີ້ ແລ້ວກໍມີແຕ່ຊື້ເສີມອີກເຄື່ອງໜຶ່ງ ມັນຄົນສອງຄົນເດ້ ມາຕັດເທົ່າໃດຖ້າກັນນະພີ່ນ້ອງ ກໍເລີຍໄດ້ຊື້ເສີມເຄື່ອງໜຶ່ງ ແຕ່ກີ້ນ້ອງບອຍນຳເດ້ ພໍ່ນຳ ບາດນີ້ ຫ້ວຍ ຈັ່ງໃດຈະໄດ້ຊື້ອີກແລ້ວເຄື່ອງ ສາມຄົນແລ້ວ ມັນກໍສາມເຄື່ອງ ຖືວ່າຈົບເກມເລີຍ ແບບບໍ່ໄດ້ຈ້າງຄົນກໍໄດ້ພີ່ນ້ອງ ໄດ້ຮອດສາມເຄື່ອງ ໂອ້ ຄຸ້ມ ໃສ່ອັນນີ້ກ່ອນ ຖ້າລ້າງເພິ່ນກ່ອນ ຖ້ານ້ຳມັນເພິ່ນກ່ອນ ທັນໄດ້ໃສ່ຢູ່ ລຸງພອນທັນໄດ້ໃສ່ ຂໍອັນນັ້ນໂພດບໍ່ຈັກ ລຸງພອນຊິຈັດໃສ່ ໃສ່ນ້ຳມັນເພິ່ນ ຖ້ານ້ຳມັນເພິ່ນ ນ້ຳກັນຂີ້ດິນ. ເວລາເຮົາຕັ້ງ ບາງຄົນກໍຈະໄປມ້າງອອກໝົດ ລຸງພອນບໍ່ໄດ້ມ້າງ ລຸງພອນມັກຢາມັນ ເພິ່ນເຮັດມາຄົບເລີຍເນາະພີ່ນ້ອງ. ຜູ້ໃດມີສາລະດີໆ ມີຄວາມຮູ້ດີໆ ກໍແບ່ງໄປແບ່ງປັນລຸງພອນແດ່ເດີ. ລຸງພອນກໍບໍ່ທັນໄດ້ຊຳນານ ບໍ່ທັນໄດ້ເກັ່ງປານໃດ. ຄັນຢາກເຮັດພີ່ນ້ອງ ເຮົາບໍ່ເຮັດແຮງກໍບໍ່ເປັນ ເລີຍຈຳເປັນຕ້ອງເຮັດ. ແນວເຮົາໃຊ້ປະຈຳຢູ່ທຸກວັນເດ້ພີ່ນ້ອງ ແລ້ວມັນຕາຍ ເຮົາມີແຕ່ແລ່ນຫາເພິ່ນ ມັນກະ ຄັນເຮົາເປັນເອງກະປະຢັດໄປອີກ ລາຍໄດ້ຂອງເຮົາ. ຖ້າລໍເບິ່ງລຸງພອນປະກອບແລ້ວ ລຸງພອນຊິຕິດໃຫ້ເບິ່ງພີ່ນ້ອງ ໄດ້ຫຼືບໍ່ໄດ້. ເອົາມາລຸ້ນເບິ່ງລຸງພອນ ບາດນີ້ປະກອບໄດ້ລຽບຮ້ອຍແລ້ວພີ່ນ້ອງ ວ່າຊິຕິດໄດ້ບໍ່ ລອງເບິ່ງດູ. ເອີ ລຽບຮ້ອຍພີ່ນ້ອງ ໄດ້ແລ້ວ. ເປັນອັນທີ່ວ່າລຽບຮ້ອຍ ເສັດລຽບຮ້ອຍພີ່ນ້ອງ. ເອົາມາຮອດນີ້ກະລຸງພອນຊິເກັບພາບບັນຍາກາດອັນແປງເຄື່ອງຕັດຫຍ້າໄດ້ລຽບຮ້ອຍພີ່ນ້ອງ. ໄວ້ສ່ຳນີ້ສາກ່ອນ ຝາກກົດໄລກົດແຊໃຫ້ຊ່ອງແມ່ນ້ອງບອຍແດ່ເດີ. ຢ່າລືມເບິ່ງໂຄສະນາເປັນກຳລັງໃຈໃຫ້ລຸງພອນກັບປ້າບົວແດ່ເດີ ກັບລູກໆ. ໄປແລ້ວພີ່ນ້ອງ ສະບາຍດີ.